ອັນນີ້ເປັນທາດພັນຈຸ ອະດີດເຈົ້າອາວາດວັດລາດວາລີ ອະດີດເຈົ້າຄະນະຕຳບົນພວງລາດ. ຫຼວງພໍ່ອົງນີ້ ເພິ່ນເປັນອົງໄດ້ສ້າງໂບດ ສ້າງອຸໂບສົດຂຶ້ນມາ. ອຸໂບສົດຫຼັງນີ້ເພິ່ນຂໍວິສຸງຄະສີມາ ປີ 2538 ຊຶ່ງກໍຜ່ານມາ 30 ປີ.